ହର ହର ମହାଦେବ। ଶ୍ରାବଣ ମାସ ତୃତୀୟ ସୋମବାର ଦିନ ଆଜି ଆମେ ଆସିଛୁଁ ଐତିହାସିକ ମନ୍ଦିର ରାନୀପୁର ଝରିଆଲ। ରାନୀପୁର ଝରିଆଲରେ ବାବାଙ୍କୁ ଦର୍ଶନ କଲା ପରେ ଆମେ ଆସ୍ଲୁଁ 64 ଯୁଗ୍ନୀ। 64 ଯୁଗ୍ନୀରେ ଆମେ ବୁଲାବୁଲି କଲୁଁ। ବୁଲାବୁଲି କରି କରି ଦେଖୁନ୍, ଆମେ 64 ଯୁଗ୍ନୀ ବୁଲୁଛୁଁ। ଆଉ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବାଟା ନେଇ ଭୁଲବେ। ଆପଣମାନେ ବି ଆସୁନ୍, ରାନୀପୁର ଝରିଆଲ 64 ଯୁଗ୍ନୀ ବୁଲି ଆସୁନ୍। ବହୁତ ବଢ଼ିଆ ଲାଗ୍ବା ଐତିହାସିକ ମନ୍ଦିର ରାନୀପୁର ଝରିଆଲର। ଆପଣମାନେ ବି ଆସୁନ୍, ବାବାଙ୍କର ଦର୍ଶନ କରୁନ୍, ମଜା କରୁନ୍, ମସ୍ତି କରୁନ୍। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବାଟା ନେଇ।